ဗုဒ္ဓေထဝိသင်္စာဒဝရသင်္စာသဟတကိသင်္စာတတသဟတနိနမာမိတိရတမဟာအဘဂဝါလူကဂင်္ဂနန္ဒာနိဗ္ဗုဒ္ဓဇိနာဒေတဓမ္မေသတကိစ္ဆာအာရိဏနမမဟံနမကာရနုဘဝေနဟိတဝသဗ္ဗေဥပဒဝေအနေကအန္တရာယပိဝိနသံတုအသေတတောအထဝီတံသုံးပါးဘဝသုံးလောကတွင်ညာနာရောင်ဖိတ်အောင်ပိသိမ့်နှင့်နှစ်ကျိတ်ရှိစုကုန်သောသဗုဒ္ဓေသတသောပမဉာဏ်ရောင်ဝါဖြင့်သစ္စာပွင့်လင်းတရားမင်းတို့ကို၎င်းဒေါရတိသသဟတကိနိဗ္ဗာန်ကိန်းအောင်ဆက်မွေလျောက်သည့်12000ကုန်သောတံဗုဒ္ဓေသလယောင်ပမဉာဏ်ရောင်ဝါဖြင့်သစ္စာလင်းပြောင်းမြတ်ဘုံကောင်းတို့ကို၎င်းသစ္စာတရသဟတတိတောင်းထိုင်စကြဝဠာကုံရောင်ရှိန်9သိန်းကုန်သောတံဗုဒ္ဓေသနေအောင်ပမဉာဏ်ရောင်ဝါဖြင့်သစ္စာလင်းထိန်မြတ်မှုနေတို့ကို၎င်းကျွန်ုပ်သည်တိရသာဥကောင်းယရဏမြတ်အင်္ဂါဖြင့်နမမိယောတိညိုကျိုးလက်ဆုံးမိုး၍ရှိခိုးပါ၏